हाँ ये कहूला मु तो मौसा बैकुंठ हाँ जे बाबा कबाट तो खोला अच्छी तब पेली की चली आसन हौ हौ जदि कबाटा खोला अच्छी मु पेली की जाऊची मौसा तुम पुणी यही समय आलो हे मु कौन एका आसी नाई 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 मो साथी रे परा मो भणजा सूर्य सूर्य तुम पुणी यही समय सूर्य आकाशरे दिले ये जगतर मंगल आउ जे छुईवा को चेष्टा करे हंस बिना सैजा बिना बिना मु तुमको हाथ जोड़ी नेहुची किए जदि देखा आगु तुम यू शीघ्र चली जाओ सूर्य ये बामुल ये भणजा घरे पाद न रखु से कहूँ आमको चली जाओ चली जाटा सत हेले भणजा तू आउ मु चली जानी साथी रे पूरा चाकू नहीं कि जीवा आलो हे साबी आम कथा मानि जा मामुल भल भाव बुझे दिए आलो हे मा साबी तू परा मो भणजा सूर्य को भल पाउथिलु मो भणजा सूर्य तोते भल पाउथिला हेले माँ तू मो भणजा को विवाह न करी आउ अन्य काहा को विवाह करिचु हेई पारिबनी मौसा सूर्य सेटा होची अतीत कथा आ सेही अतीत कथा को वर्तमान तुम भूली जाओ सूर्य मने पड़ी जाउची लो आ तू भी मने पका से पिला दिनर मिची मिची का बाहाघर पाली खेल सांगरे स्कूल को जीवा सांगरे खाइबा सांगरे शोइबा ए सब कथा कर तू भूली गलु मने पका देख सूर्य सही अतीत कथा को भूली जाओ मु वर्तमान अन्य कहार स्त्री होई सारी आहा चलिबो बा चलिबो ये साबिलो तू ताମାନେ बाहा हे सारिछु ये माँ तू गोटाए काम करूनो तो स्वामी खाइबारे ताकू विष दे मारिदे हाँ तू जब तो स्वामी को विष दे मारिदेबू ना तो मथारे सिंदूर मु देवी आ हाथ भी शंखा मु देवी लो सूर्य से असंभव सूर्य कहीं मु अन्य कार स्त्री हो सारी सूर्य मो स्वामी मो देवता मुझे भी एमती करी ये भणजा भणजा तू सतरे बातुला है ये भणजा सी परा 10 दिगपाल को साक्षी रखी विवाह करुची किए कौन का स्वामी टाकू मारी पारे आहा ये भणजा ताहेले गोटाए काम करिबा कौन सही कामटाकू तू आउ मु सारी दबा आलो ए साबी तू जदि तो स्वामी टाकू मारी पारिबुनी ताहेले मु मारी देबी तो स्वामी टाकू हाँ आरंभ करिबि लो डम डम डिगा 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 मौसम भिगा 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 अबे तुम्हें माने के मोरी घरे पसिबार तुमर साहस हला केमिति ये भणजा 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 ये बोलता स्वामी ता स्वामी हेई पारे हमें किए पचाची कही दौन सूर्य आकाश रे ये जगतर मंगल आउ जे छुईबा को चेष्टा करे ध्वंस विनाश विनाश आ
ଆକାଶରେ ଥିବା ସୂର୍ଯ୍ୟ ଏମିତି କେବେ ଭୁଲ କାମ କରେ ନା। ବାପା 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 ଇଏ ଆକାଶରେ ଥିବା ସୂର୍ଯ୍ୟ ନୁହଁ, ଇଏ ପରା କଳି ଯୁଗର ସୂର୍ଯ୍ୟ। ଇଏ ପୂର୍ବ ଦିଗରେ ଉଦୟ ହୁଏନି, ଇଏ ପଶ୍ଚିମରେ ଉଦୟ ହୁଏ। ଆବେ ବୁଢା, ବୁଢା ତା ବୋଲି କଣ ନ୍ୟାୟ ଅନ୍ୟାୟ ଧର୍ମ ଅଧର୍ମ ପାପ ପୁଣ୍ୟ କିଛି ନାହିଁ? ଅଛି ଅଛି ଅଛି, ତୁ ବଡ ନ୍ୟାୟକାରୀ। ହଁ ଆରେ ହେ, ମୋ ଭଣଜା ପରା ପ୍ରଥମେ ସାପି ଉପରେ ହୁକ ପକେଇଥିଲା। ହୁକ ଏ ମାମୁଲ ତୁ ହୁକ ନ ପକେଇ ଡାଇରେକ୍ଟ କଞ୍ଜୁମରେ ହେଇପାରିବନି। ଏ ମାମୁଲ ଧର୍ମ ଆଉ ଅଧର୍ମ, ପାପ ଆଉ ପୁଣ୍ୟ, ସତ ଆଉ ମିଛ, ଏସବୁ ହଉଛି କବି ତୁଳର ତୁଳାନ୍ତ ଆଉ ଉଦ୍ଭ୍ରାନ୍ତ ମଣିଷର ବିଭ୍ରାନ୍ତ ପରିକଳ୍ପନା। ତୋ ସ୍ତ୍ରୀକୁ ପଚାର ମୁଁ କିଏ? ତୋ ସ୍ତ୍ରୀ ହଉଛି ମୋର ପ୍ରଥମ ପ୍ରେମିକା, ଆଉ ମୁଁ ହଉଛି ତାର ପ୍ରଥମ ପ୍ରେମିକ। ପଚାର। ହ୍ୟାଲୋ ଏ ସାବି ସାବି, କଣ ଏମାନେ କହୁଛନ୍ତି ଏ କଥା ସତ? ସ୍ୱାମୀ ଏମାନେ ଯାହା କହୁଛନ୍ତି ସବୁ ମିଛ ସ୍ୱାମୀ। ଏ ବାପା କଥାରେ ପରା ଅଛି, କଣ ଅଛି? ଏ ବେଡା ପୁଲିସ, ଏ ଭୋକୁଆ ପୁଲିସ ବସନ୍ତି, ତୁ ହଉଛୁ ଗୋଟାଏ ବେଡା ମନ୍ତ୍ରୀ। ମୁଁ ବେଡା? ତୋ ସ୍ତ୍ରୀ କଣ ତୋତେ ସତ କଥା ନିଜ ସ୍ତ୍ରୀ ନିଜ କାହାକୁ କହିବ? ତୁ କଣ ଚାହୁଁଛୁ? ସବୁ ଫଟୋ ଗୁଡାକ ମୋ ପକେଟରେ ସାଇତି କରି ରଖିଛି, ମୋ ଭଣଜା ଆଉ ସାବିର ଫଟୋ। କାଲି ସକାଳେ ଖବର କାଗଜରେ ବଡ ବଡ ଅକ୍ଷରରେ ବାହାରିବ ସାବି ଆଉ ସୂର୍ଯ୍ୟ ପ୍ରତାପର ସେଇ ଡଙ୍ଗଳା ଫଟୋ। ମିଛଟାରେ ମୋ ସ୍ତ୍ରୀ ନାଁରେ ଅଠା ବୋଳାଅ ନା। ଭଲରେ ଭଲରେ କହୁଛି ଏଠି ଫେରି ଯାଅ। ଯଦି ନ ଗଲେ ତମ ଦୁହିଁଙ୍କୁ ଟୁଣ୍ଟି ଚିପି ମାରିଦେବି। ଦେଖିବା ଦେଖିବା କିଏ ମରିବ କିଏ ବଞ୍ଚିବ। ଇଏ ଭଣଜା, ମୁଁ ତ ତାକୁ ମାରି ଦେଇଛି। ହଁ ସେ ବଞ୍ଚିଲା ନା ମରିଲା? ଆହା ମୁଁ ଦେଖୁଛି। ଯେ ଭଣଜା ଆଉ ସିଧା ଉପରକୁ ରାମ ନାମ ସତ୍ୟ ହେଇଗଲା। ଗୋଟେ କାମ କର ମାମୁ, ଇଏ ଭଣଜା ଏ ଶବଟାକୁ ନେଇ ସେଇ ଜଙ୍ଗଲ ଭିତରେ ଫୋପାଡ଼ି ଦିଅ। ଜଙ୍ଗଲକୁ କାହିଁ ଯିବି ବା? ଆଉ ଏଇଠୁ ଏନେଚରେ ସିଧା ଖେଦି ନେବି ତିଖାଲି ଡ୍ୟାମ୍। ତିଖାଲି ଡ୍ୟାମ୍ରେ ନେଇକି ଫୋପାଡ଼ି ଦେବି, କେତେ କୁମ୍ଭୀର ଅଛି ଖାଇବି। ହଁ ଶୀଘ୍ର ଯାଇକି ଆସ। ଆଲୋ ହେ ସାପି, ସାପିଲୋ, ତୁ ମୋ ଭଣଜା କଥାରେ ରାଜି ହେଇଯା। ଏବେ ବି ସମୟ ଅଛି ଲୋ ସାବି, ମୋ କଥାଟା ମାନିଯା। ନା ମୁଁ ତମ କଥାରେ କେତେବେଳେ ବି ରାଜି ହେବିନି। କାହିଁକି ଲୋ କାହିଁକି? ଆଲୋ ହେ ହେ, ଓହୋ, ତା ମାନେ ତୋର କୌଣସି ଅସୁବିଧା ହେଇଛି କି? ଏ ମଉସା, ଆହା ମୁଁ ବର୍ତ୍ତମାନ ଗୋଟିଏ ଗର୍ଭବତୀ। ଏ ମାମୁଲ କଣ ଶୁଣିଲ? ବଢିଆ ଶୁଣିଲା ମୋ କର୍ଣ୍ଣ। କଣ? ସରିଲା ଯୋଉ କଥାଟା ଶୁଣିଲା ଆଚ୍ଛା ମତେ କହିବାକୁ ଲଜ୍ଜା ମାରୁଛି। କଣ? ତା ମାନେ ତୁ ହେଇଛୁ ଗର୍ଭବତୀ। କଣ ସେ ଶୁଣିବା ଯନ୍ତ୍ର ଲଗେଇନ କି ମାମୁ? ଲଗେଇନ? ସାବି କହିଲା ସେ ଗର୍ଭବତୀ।
সে গর্ভবতী তাহলে ভরজা তু হয়ে ধনবতী মো লটারিটা খোলি গলা ভরজা সিগড়া খাইলু চড়া ফিরি সাবুন কিনলে শ্যাম্পু ফিরি ହେଲେ ଭଣଜା ତୁ ବାହାନ ହବା ପୂର୍ବରୁ ମୁଁ ନାତି ଟୋକାଟେ ପାଇବି ଫିରି ସେ ନାତି ଟୋକା ଦେଖିବା ସ୍ୱପ୍ନଟା ବନ୍ଦ କର କାହିଁକି ଜାଣିଛ କର ଏ ସାବି ଯଦି ମୋ କଥା ରାଜି ନ ହୁଏ ତାର ସେଇ ଗର୍ଭରେ ବଢୁଥିବା ଛୁଆ ଏ ଦୁନିଆ ଦାଣ୍ଡ ନ ଦେଖିବା ପୂର୍ବରୁ ତାକୁ ଦେଖେଇ ଦେବି ସ୍ୱର୍ଗ ଦାଣ୍ଡ ଭଣଜା ମାନେ ମାରିଦେବି ମୁଁ କଣ ବୋକା ଆଉ ସେ ଯଦି ଆମ କଥାରେ ରାଜି ନ ହେଲା ମୁଁ ବି ନାତି ଟୋକାଟା ଦେଖିବି ତା ପେଟରେ ବଢୁଥିବା ଛୁଆଟାକୁ ସିଧା ଧୋ ଆଲୋ ଏ ସାବି ତୋର ସେ ଛୁଆ ପାଇଁ ଆମ କଥା ରାଜି ହେଇଯା ଭଗବାନ ଏବେ ମୁଁ କଣ କରିବି ଯଦି ଏମାନଙ୍କ କଥା ନ ମାନିବି ତାହେଲେ ମୋ ଗର୍ଭରେ ପଡୁଥିବା ଛୁଆକୁ ଏମାନେ ନିଶ୍ଚୟ ମାରିଦେବେ ନା ମୋ ଜୀବନ ପଛେ ନରକେ ପଡିଥାଉ ଏଇ ଜଗତର ଉଦ୍ଧାର ହେଉ ମଉସା ଆଲୋ ହେ ସାପି ମୁଁ ତମମାନଙ୍କ କଥାରେ ରାଜି ଆମୁ ଏ ଭଣଜା ଯଦି ଆମ କଥା ରାଜି ନ ହେଇଥିଲେ କଣ ହେଇଥାନ୍ତା ଜାଣିଛ ମାରି ଦେଇଥାନ୍ତା ନା रहेगी बांस ना बजेगी बांसुरी ଏ ମାମୁଁ ଆମ କଥା ରାଜି ହେଇଗଲା କାମଟା ବୁଝେଇ ଦିଅ ଆଲୋ ହେ ସାପି ତୁ ଯେବେ ଆମ କଥାରେ ରାଜି ମା ତାହେଲେ ଆମ କାମ ବିଷୟରେ ତୁ ବୁଝିଯା ଏ ମା ସାବିଲୋ ତୋ ସ୍ୱାମୀଟା ଏଇ ଦେଖୁନ ରାଜାଙ୍କ ଘରେ ମନ୍ତ୍ରୀ ଭାବରେ କାମ କରୁଥିଲା ହେଲେ ମା ସିଏ ତ ଉପରକୁ ଚାଲିଗଲା ହେଲେ ଗୋଟାଏ କାମ କରୁନ ତୁ ଯାଇ ରାଜାଙ୍କ ଘରେ ଚାକରାଣୀ ହେଇ ରହିବୁ ଚାକରାଣୀ ଆଉ ଗୋଟିଏ କଥା ମାମୁଁ ମୁଁ ଆଉ ତା ମଥାରେ ସିନ୍ଦୁର ଦେବିନି କି ହାତରେ ଶଙ୍ଖା ବି ଦେବିନି ଆଉ କଣ କରିବୁ ତାକୁ କେବଳ ରଖିବି ମୋର ରଖିତା କରି ଆଉ ଗୋଟେ କଥା ମନେ ରଖ ରାଜାଙ୍କ ଘରେ ଯାଇ ଚାକରାଣୀ କାମ କରି ରାଜାର ସବୁ ତଥ୍ୟ ଖବର ଆସି ମୋତେ କହିବୁ ଆଉ ଯଦି କଥାରେ ଏପଟ ସେପଟ ହେଇଯାଏ ନା ତୋର ପେଟର ଛୁଆ ସିଦ୍ଧାରାମ ନାମ ସତ୍ୟ ହେ କରିଦେବି ये भणजा मामू ये सधवा बेस्तर थिले के चाकुराणी धरबे याकू सजई देबा गोटाए विधवा ए मामुलो पुणी हबो सेई कोरा कोरा कागजरे सुनेली अक्षर लेखा हबो ए दुनिया दांड समस्त जानिबे ए केमितिका प्रेम कहानी ओ हा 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 विवाह प्रेम कहानी
ईश्वरा आज मत को परिस्थिति रे पकई देला प्रभु मु ए कूलरे पारुनी कि सही कूलरे पारुनी सूर्य को मु भूली जाई मो सुखर संसार केते आनंद रे चलुतिला हेले सूर्य सही मोरा सुनार संसार को जाली पड़ी छाकार करी देला आज मु असहाय होई जाईछि आज मु निरुपाय होई जाईछि मोरा बुद्धि बाट किछि दिसुनी हेले भला पाइबा कण भूल प्रेम करिबा कण पाप हेले आज मो प्रेमटा हारी जाईछि सूर्य मते कही कि जाईछि सेई राजा घर को जाई चाकरानी भाव रे काम करिबी पुणी सबू खबर देवी जदि सबू खबर न देवी ताले मु गर्भरे बड़ुवा छुआ को से निश्चय मारी देव ना ना सूर्य कही अनुसार मत तार सबू कथा मानिबाकू पड़िबो शेषे गोटे कथा कहबी हे मोर भौणी माने मु तम मान को हाथ जोड़ी नेहुरा तमे माने केबे भी अचिन्ह अजड़ा व्यक्ति को भल पाइबनी जदि भल पाइब ताहले मो परी अवस्था भोगिबाकू पड़िब सेइथिपाई तो लेखा हेइछि केमितिका प्रेम कहानी Mama,